ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງດັງເຊັງນີ້ຄະເນາະ. ມື້ນີ້ກໍແມ່ນຍາໃນວັນທີ 13 ເດືອນທັນວາ 2025 ນີ້ຄະເນາະ. ຕອນຕາໃນລາຍການຂ່າວຄະ ຕອນນີ້ໄດ້ກໍຕຽວຕັ້ງຂ່າວງາວກ່ຽວກັບເລື່ອງ ກົນເສິກປະຕິມາຍສູງຈຶງໃຕ້ SSPP ໃນຄະ ໄລ່ກັ້ນຈັນດູລາຍລູກອ່ອນຍິງອາຍຸ 12 ຂວບ ທີ່ໃນເສວຽງເມືອງກຶງໃນຄະເນາະ. ຕຽວຕັ້ງຂ່າວງາວໃນເສວກໍມາຝາກຕອນປັນພີ່ນ້ອງເຂົາກວ່າໃນຄະ. ຈຸມເສິກປະຕິມາຍສູງຈຶງໃຕ້ SSPP SSA ອັນຕົງໜຶ່ງໄວ້ຢູ່ທີ່ເສວຽງເມືອງກຶງ ຈຶງໃຕ້ປອດຈານັ້ນ ໄລ່ພົ້ນແປນສູນໃດສູນເປັນນາງຍິງໃນຄະເນາະ ໄລ່ກັ້ນຈັນດູລາຍລູກອ່ອນຍິງອາຍຸ 12 ຂວບ ເສແລຂຶ້ນຕຽງຄວາມຫຼອກເງີດໄວ້ວ່າ ຕຽມໄລ່ປັນຂ່າວອອກໃນຄະເນາະ. ກ່ຽວກັບເລື່ອງນີ້ໃນຄະເນາະ ເປັນກວ່າເສມເມື່ອໃນວັນທີ 5 ເດືອນທັນວາ 2025 ຄາວຍາມກາງຄ່ຳ 7 ໂມງປາຍນັ້ນແຫຼະ ກົນເສິກ SSPP ກໍອັນເປັນຕະເປເຈົ້າຫານຊາຍມາວໃນຄະ ອັນປັກເສົາໄວ້ທີ່ບ້ານນາຫຼອນ ເອີ້ງປາງເກຕຸ ເສວຽງເມືອງກຶງນັ້ນ ໄລ່ກັ້ນຈັນດູລາຍອ່ອນຍິງກ້ອນໜຶ່ງ ອັນມີອາຍຸ 12 ຂວບ ພ້ອງມັນນາງກວ່າເພິກກາເສແລ ເຕປອກມາຄືນທີ່ເຮືອນນັ້ນວ່າໃນຄະ. ຄົນເມືອງກຶງກ້ອນໜຶ່ງລາດແນວ່າ ກົນເສິກ SSPP ອັນກັ້ນຈັນດູລາຍລູກອ່ອນຍິງບ້ານນາຫຼອນອາຍຸ 12 ຂວບນັ້ນ ເປັນຕະເປອາຍມາວຄະ ອາຍມາວໃນຊ້ຳເປັນຕະເປຄິງແສງວ່ານັ້ນຄະນະ. ກົນເສິກເຈີ້ນກັ້ນຈັນມານາງນັ້ນມີຫຼາຍກໍໄດ້ກໍອຳໄລຮູ້ຫຼີໆຄະ. ເບິ່ງເປັນມາໄດ້ກໍອ່ອນຍິງກ້ອນນັ້ນກວ່າເພິກກາຄະ ໄລ່ກວ່າເພິກກາຕາປ້ອຍລົງປາງສອນລິກໃຕ້ຄາວໃໝ່ໃນເສແລ ພ້ອງເມື່ອມານາງປອກຄືນເຮືອນນັ້ນໃນຄະ ມາຮົບຍາກົນເສິກໂຄຂຽວ SSPP ຈອມຕາງ ແລະ ເຂົາຊ້ຳເຕລຳເກົາມານາງຄາໂຍ. ເມື່ອມາເຖິງປ້ອດຕາງເຍົາກໍເຂົາກັ້ນຈັນມານາງເຂົາຍຸມເສແລ ກັ້ນຈັນດູລາຍໃນຄະ. ເມື່ອມານາງເຖິງເຮືອນເຍົານັ້ນ ໄລ່ຫັນນ້ຳຕາຕຽມໂຫຍເສແລ ພໍ່ແມ່ເຂົາກ່ຽວຖາມມານາງເຍົາ ສັ່ງໄລ່ຮູ້ວ່າມານາງຖືກກັ້ນຈັນໃນຄະ ລາດນີ້ໜັງໃນ. ສືບລາດໃນແທງວ່າ ວາຍເສເປັນກວ່າເຍົາ ພໍ່ແມ່ລູກອ່ອນຍິງກ້ອນນັ້ນອຳຫ້ານເຈົ້າເສແລ ກວ່າຕາງເຖິງກົ້ນຫຼົງເຂົາ ໃຫ້ເອົາບຸນພອນສາຍແຕນລອງໃນແລ ໃຫ້ເອົາຕາງຜິດກົ້ນອັນປົນແປນນັ້ນໃນເສຕະ ໄລ່ຮູ້ວ່າຝ່າຍເສິກໂຄຂຽວເຂົາ ປັນເງິນ 700,000 ປຽກວຍເສແລ ໃຫ້ເຍົາກັນກວ່າວ່າໃນຄະ. ເຫຼືອເສນັ້ນກໍເຂົາຍັງຫຼອກເງີດໄວ້ວ່າ ສັງເຈີວ່າເຜີຕາງຂ່າວລອງໃນ ເນີເຟສບຸກ ເນີລາຍ ຊຶ່ງເຕເອົາຕາງຜິດໜັກໜາວ່າໃນຄະ. ທີ່ໃນເສວຽງເມືອງກຶງໃນ ຈຸມເສິກປະຕິມາຍສູງຈຶງໃຕ້ SSPP ແລະ ເສິກວ້າ UWSA ເຂົາໃກ້ໆ ປົນແປນສູນໃດສູນເປັນຄົນເມືອງເສແລ ກັ້ນຈັນດູລາຍຄົນຍິງໜັງໃສ່ເຂົາ ແລະ ຫຼອກເງີດເຕັກເຕັງຄົນເມືອງຮາວແຮງໃນຄະ. ເອົາຄະ ໃນກໍເປັນລາຍລະສາງຕາງຝ່າຍເສິກຈັນປ່າໃຕ້ ຂອງທັບເສິກປະຕິມາຍສູງຈຶງໃຕ້ໃນຄະ. ອັນນີ້ກໍຕາງຝ່າຍປະຕິມາຍສູງຈຶງໃຕ້ຈັນປ່າເໜືອເຮົາຄະ ຖືກດີເອົາປຸນພອນເສແລ ປັນຕາງຜິດກົ້ນກໍອັນມາກັ້ນຈັນດູລາຍລູກອ່ອນໃນຢູ່ໃນຄະເນາະ. ສັງເຈີວ່າຕາງຝ່າຍປະຕິມາຍສູງຈຶງໃຕ້ອຳເອົາຕາງຜິດກົ້ນກໍອັນມາກັ້ນຈັນດູລາຍໃນ ເພາະວ່າໃນຈຶ່ງຈາງເຕເຮັດໃຫ້ຊື່ສຽງປະຕິມາຍສູງຈຶງໃຕ້ ລູ້ຊຸມໃນຄະ ປາເນົ່າໜຶ່ງໂຕ ເຕເນົ່າດັງຊະໃນຄະເນາະ. ຕອນຕາຕາງສື່ຂ່າວຄະໄດ້ກໍໄດ້ແຕບຕັດວ່າຈຸ້ມລະລີອຳດີໃນຄະເນາະ. ກ້ວຍກະວ່າເສິກກໍລະເຮັດຜິດກວ່າກໍຖືກດີເອົາປຸນພອນ ຖືກດີເອົາຕາງຜິດມັນໃນຄະເນາະ ໜັງຫືເຕເປັນເປິງແຕກຕາກົນເສິກຕັ້ງນຳນັ້ນໃນຄະ. ເພາະວ່າເຮົາຄະອຳເອົາຕາງຜິດມັນ ເພາະວ່າໃນຊຶ່ງ ເພາະວ່າກໍໜຶ່ງຍາມເຮັດກວ່າເຍົາກໍແທງຕ່າງກໍກໍຊ້ຳເຕເຮັດຈອມນັ້ນໃນຄະ. ສືບສຽນແນວຂ່າວຂຶ້ນມາຖ່ອມດ້ວຍຂ່າວງາວກ່ຽວກັບເລື່ອງ ທັບເສິກມານເອົາເຮືອບິນປ່ອຍໝາກລົງໃສ່ໂຮງຮຽນບ້ານໂອທິນກຽວ ເຈວຽງຕີເປຢິນ ມີລູກຮຽນຕຸ່ມເຕີຕາຍໝາດ 50 ເກາະໃນຄະ. ເຮືອບິນເສິກມານລຳໜຶ່ງເອົາໝາກລົງປ່ອຍໃສ່ໂຮງຮຽນບ້ານໂທທິນກວຍໃນຄະເນາະ ເຈວຽງຕີເປຢິນ ເຕີງເຈແກງນັ້ນ ເຮັດໃຫ້ລູກຮຽນໄດ້ຕຸ່ມເຕີຕາຍໝາດອຳຍອມ 50 ເກາະປາຍ. ໃນນັ້ນປະດັງໝໍສອນສອງເກາະໃນ ຜູ້ຊ່ອຍແຖມຄົນທົບເພ ວຽງຕີເປຢິນເກາະໜຶ່ງ ລາດແນໜັງໃນ. ກ່ຽວກັບເລື່ອງໃນ ເມື່ອໃນວັນທີ 12 ເດືອນທັນວາ 2025 ເມື່ອວານໃນ ຕອນຄາວຍາມກາງໃນ 9 ໂມງ 55 ມິນິດນັ້ນ ເຮືອບິນຕຶກທັບເສິກມານເຂົາເອົາໝາກລົງປ່ອຍໃສ່ທີ່ໂຮງຮຽນບ້ານໂອທິນກຽວ ເຈວຽງຕີເປຢິນເສແລ ເຮັດໃຫ້ໝໍສອນສອງເກາະ ມີລູກອ່ອນຮຽນໄດ້ບາດເຈັບ ລູ້ຕາຍທັງນຳວ່າໃນຄະ. ໝາກລົງໃນຕົກໃສ່ໃນໂຮງຮຽນກຳຊື່ ແລະ ມີໝໍສອນຕາສອງເກາະ ແລະ ລູ້ຕາຍເຖິງທີ່ ລູກຮຽນແທງ 50 ປາຍ ອັນມີລອງຕຸ່ມເຕີບາດເຈັບລູ້ຕາຍ ລູກອ່ອນເຈີອຳໄປຫັນໂຕຕາຍກໍມີຄະ ລູກອ່ອນກຳພອງຫວຍຕາເຂົາຊ້ຳປໍລັນອອກກໍມີຄະ ກຳພອງເຕີງຍາກໍໂຫເຂົາ ເມື່ອຫຼຽວເອົາກາຕໍ່ຕ່າງອອກກວ່າ ເງົາລາຍມັນຮ້າຍແຮງແທ້ຄະ. ຕາງຜູ້ຊ່ອຍແຖມຄົນທົບເພ ທີ່ວຽງຕີເປຢິນ ລາດແນໜັງໃນ. ອັນໄລ່ຫັນໂຕຕາຍຕໍ່ຫຼຽວໃນ ໄລ່ຫັນໂຕຕາຍໝໍສອນສອງເກາະຄະ ໂຮມບ້ານລູກອ່ອນຮຽນ 11 ເກາະ ແລະ ລູກອ່ອນອັນໄດ້ບາດເຈັບແທງຕັ້ງນຳ ການຊ່ອຍແຖມກໍຕຶກສືບເຮັດໄວ້ຢູ່ ໄລ່ຮູ້ຊອມໜັງໃນ. ຂອງສິນເສິກມານໃນໄລ່ປືນເຜົາຍຶດອາຍຸການກຶດຕຶກມັນແທງ ເຕ ແຕ່ເມື່ອໃນເດືອນເມໃນວັນທີ 6 ຕໍ່ບໍ່ເຖິງເດືອນເມໃນວັນທີ 31 ໃນເສຕະ ຍັງຕຶກມີການເອົາເຮືອບິນປ່ອຍໝາກ ແລະ ເອົາກອງລົງຢື້ໝາກເສ ທົດສຶກຢູ່ ລໍຕຶກຈຸ້ມລຸກຟື້ນ ແລະ ຈຸ້ມຍຶບກອງກາງຊາວເຄີອຳຖັດອຳໄວ້ໃນຄ່ະ. ອໍຄ່ະ ໃນກໍເປັນລາຍງານສາງພາຍດ້ານຂອງສຽງຊຶກມານໃນຄ່ະເນາະ ເອົາເຄື່ອງບິນຕຶກເມືອປ່ອຍໝາກໃສ່ໂຮງຮຽນໃນຄ່ະ ເຮັດໃຫ້ລູກອ່ອນໃນໄດ້ລູກຕາຍກວ່າອຳຍອມ 50 ເກາະ ແລ້ວກໍໝໍສອນລູກຕາຍສອງເກາະໃນຄ່ະ. ອັນນີ້ກໍເປັນລາຍເຮັດລາຍສາງເມິກເລື່ອງຂອງສຽງຊຶກມານ ຜູ້ກໍ່ການຮ້າຍເຂົາເຮັດສາງກວ່າໃນຄ່ະເນາະ. ສືບສຽນແນວຄ່ະ ຂຶ້ນມາຖ່ອມດ້ວຍຂ່າວງາວກ່ຽວກັບເລື່ອງ ມີຄົນເມືອງມານກໍໜຶ່ງຢື້ຄົນເຖົ້າໄທຕາຍ ປາຍລັກເອົາກາຫໍປາຍ ສັງເຈີວ່າໃຜທົບຫັນ ເຕໄດ້ສູງເງິນ 20,000 ບາດໃນຄ່ະ. ລອງໃນເປັນກວ່າທີ່ເວງກຸງເທບເມືອງໄທນັ້ນນະຄະ ມີຄົນເມືອງມານກໍໜຶ່ງ ຊື່ຮ້ອງວ່າຊາຍຫານ ອາດເປັນໄຕນະຄະເນາະ ນະຄະ ກໍວ່າທາງສື່ຂ່າວໄທໄດ້ວ່າອຳໃຈໄຕວ່ານະຄະ ຊື່ມັນໄດ້ກໍແບບທີ່ເປັນໄຕຢູ່ຄະເນາະ. ອາສັກມັນໄດ້ກໍໄດ້ມີ 23 ປີນະຄະ ປຶດຢື້ຄົນເຖົ້າຊາຍອາຍຸ 70 ປີ ລູກຕາຍເສຍໄປອຳກາ ລັກເອົາກວ່າປ້າລົດກາແລະກອງ ປາຍຜາໃສ່ກາເปิ้ນຈ້ອມຕັ້ງໝອກສາມລຳເສຍແລະ ແລ່ນປາຍລອດໄວ້. ຕັ້ງຝ່າຍເຈົ້າໜ້າທີ່ເຂົາຕຶກລຳຊອກຫາເສ ປືນຜາວ່າ ສັງເສີວ່າໃຜທົບຫັນໂຕຕາຍມັນຈາຍ ເຕແຄ່ສູ້ປັນເງິນໄທ 20,000 ບາດນະຄະ. ຕັ້ງສື່ຂ່າວໄທລັດອອກກວ່າເມື່ອໃນວັນທີ 10 ເດືອນທັນວາ 2025 ຄາວຍາມຫົວຄ່ຳໝອກ 4 ໂມງປາຍນັ້ນວ່າ ມີຜູ້ຊາຍກໍໜຶ່ງ ຂີ່ກາແທັກຊີເສຍແລະ ມາເຖິງທີ່ເຮືອນຫຼັງໜຶ່ງ ອັນມີໃນເສັ້ນທາງເພັດກະເສມ 69 ເວງກຸງເທບນະຄະ. ມັນຈາຍໄດ້ອ່າງເຂົ້າກວ່າໃນວາງເຮືອນນັ້ນເສຍແລະ ກ້ວຍກາເปิ้ນຮັບພັກຕູໄວ້. ຄົນຮິມຮອມນັ້ນມາຫັນມັນວ່າ ໃຫ້ສືບຄົ້ນສູ່ເຈົ້າຂອງເຮືອນເສຍກ່ອນ, ກ້ວຍກາວ່າມັນຈາຍອຳຖອມເສຍແລະ ກ້ານຂຶ້ນໂຮກອຸດເຂົ້າກວ່າຕັ້ງໃນນະຄະ. ຄົນຮິມຮອມລາດວ່າ ວາຍເສມັນເຂົ້າກວ່າຕັ້ງໃນແລ້ວ ອຳເຫິງສັງນັ້ນ ໄດ້ຍິນສຽງກອງຫຼັງສອງກຳຄະ. ວາຍນັ້ນ ກາທີ່ເຮືອນນັ້ນແນດຫໍແລ່ນອອກມາຄະ. ຄົນຫໍກາກໍອຳໃຈເຈົ້າເຮືອນ ຊ້ຳມີລອງຖາງເທີມ ແລະ ສັ່ງແນດສືບຄົ້ນສູ່ປະລິຂານນະຄະ. ເມື່ອທາງຝ່າຍເຈົ້າໜ້າທີ່ເຂົ້າມາເຖິງ ກໍໄດ້ຫັນເຈົ້າເຮືອນ ຊື່ຮ້ອງວ່າ ນາຍຍຸດໂລດ ອາຍຸ 70 ປີ ຍ່າເອົາກອງຢື້ເສຍແລະລູກຕາຍໄວ້. ເມື່ອທາງຝ່າຍເຈົ້າໜ້າທີ່ເຂົ້າຜຸຍດ້ວຍກ້ອງວົງຈອນ ຊີຊີແກມມາລາ ຈຶ່ງໄດ້ຫັນມັນຈາຍຫໍກາ ກາວ່າກາເປັນ ຫໍຜິດຊ້າຍຜິດຂວາ ກວ່າຜາໃສ່ກາເปิ้ນ ອັນຕຶກກວ່າໜຶ່ງລຳ ອັນກຶດໄວ້ທີ່ຮິມຕາງໜຶ່ງລຳ ແລະ ລົດເຄື່ອງໜຶ່ງລຳນະຄະ. ທາງຝ່າຍເຈົ້າໜ້າທີ່ເຂົາເອົາລົດເຄື່ອງລຳຈອມຕັ້ງຫຼັງເສຍຕາ ເອົາຫາຍຫຼາຍກວ່າແປດຈອມກິ້ວຈອມແງກເຊິ່ນວ່ານະຄະເນາະ. ເມື່ອທາງຝ່າຍເຈົ້າໜ້າທີ່ເຂົາຈະຖາມໂຕຍຄົນເຮືອນຫຼັງນັ້ນ ຈຶ່ງຈັ່ງໄດ້ຮູ້ວ່າຊາຍຫານນັ້ນເປັນຜູ້ນາງພອງອາຍຸ 18 ປີນະຄະ ເປັນແຮງການຍານເມືອງ ເມືອງມານນະຄະເນາະ ອັນມາຫາເຮັດການລຸມລາຄົນເຖົ້າເຮືອນຫຼັງນັ້ນ. ມັນນາງລາດວ່າ ເມື່ອແຕ່ມັນໄດ້ກໍເຂົາຜົວເມອ່າງມາເຮັດການຈ້ອມກັນທີ່ເຮືອນນັ້ນ ກ້ວຍກະວ່າຊາຍຫານນັ້ນໃກ້ກິນເຫຼົ້າເມົາແກບໜາແລະ ເຈົ້າເຮືອນອຳຮັດຮັບມັນວ່ານະຄະ. ເມື່ອກ່ອນໜ້ານັ້ນກໍມັນຈາຍຜິດກັນທັງເມມັນເສຍແລະ ຫຼອກເງິດວ່າເຕມາເອົາເມມັນຕາຍ. ມັນນາງກໍລັດແນເຈົ້າເຮືອນ, ເຈົ້າເຮືອນຈັ່ງເອົາມັນນາງກວ່າລຸມລາຄົນເຖົ້າແທ່ງທີໜຶ່ງ. ເຈົ້າເຮືອນນັ້ນໄດ້ລູກຕາຍກວ່າ ຍ້ອນເປີເຮກາງກຽດເຂປັນມັນນາງ ແລະ ໃຈອຳດີເສ ຍ້ອນນ້ອມກັນຕໍ່ເຈົ້າເຮືອນ. ມັນນາງກໍປ້າຕ້ອງປຸມລົງໄວ້ 5 ເດືອນ ຕຶກຫາມາເຮັດການທີ່ນັ້ນເມື່ອເດືອນປົ້ນມາໃນກ້ວຍວ່ານະຄະ. ກາເຈົ້າເຮືອນອັນມັນຈາຍເລົ່າກວ່ານັ້ນເປັນກາຮອນດ້າຊີວິກ ໝາຍຜັງ ຂ ໄຂ່ ທ ທົງ 7074 ກຸງເທບນະຄະເນາະ. ທາງຝ່າຍເຈົ້າໜ້າທີ່ຢືນຢັນວ່າ ອຳເຫິງສັງເຕອັນຕິງຍອບໄດ້ຢູ່ນະຄະ. ສັງວ່າຜູ້ໃດໃຜທົບຫັນໂຕຕາຍມັນເສຍແລະ ປ່ອງຂ່າວປັນທາງຝ່າຍເຈົ້າໜ້າທີ່ໂຮງປະລິຫານເພັດກະເສມກຸງເທບ ປ້ອນໃນຈຶ່ງຕິມອບປັນສູ່ລາງວັນ 20,000 ບາດນະຄະ. ໂອເຄ ນີ້ກໍເປັນຂ່າວງາວນະຄະເນາະ. ຄົນກໍໃນນະຄະ ໄດ້ຂ້າແຮມພໍ່ລ້ຽງຂອງເມມັນ ລູກຕາຍກວ່ານະຄະເນາະ. ທາງສື່ຂ່າວໄທເຂົາໄດ້ແຕ້ມຕ່າງລາຍງານວ່າ ເຂົາແລບຫິມກອງກັນນະຄະ ຫິມກອງກັນເສຍກໍແລບດຽວລັນດຸດໃສ່ພໍ່ລ້ຽງເຂົານະຄະ. ໂອເຄ ກຳດຶງສຸດທ້າຍກໍຍິນຊົມນັບຢາມເອົາກຸມບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສັງຢູ່ຄະ. ຍິນຊົມນັບຢາມຢູ່ນຳເສ ເຂົາໃຈກໍລຽມາສົ່ງຄະ.